ܐܢܫ̈ܐ. ܗܘ ܬܪܥܢ ܕܘܠܗ ܚܠܝܩܐ. ܝܫܝ، ܬܡܢܝ. ܝܫܝ. ܝܫܝ، ܬܡܢܝ. ܬܐ ܒܪܝ ܝܫܝ. ܬܐ ܐܙܚ ܗܘ ܬܪܥܐ ܕܒܝܪܐ ܦܬܚܚ ܠܗ ܝܫܝ. ܬܐ ܒܪܝ ܝܫܝ. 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 ܝܫܝ، ܬܡܢܝ. ܐܣܬܝ، ܐܣܬܝ، ܚܫܠܟ. ܐܣܬܝ. ܐܣܬܝ. ܝܫܝ. ܐܣܬܝ. ܬܡܢܝ. ܐܣܬܝ. ܝܫܝ. ܐܣܬܝ. ܝܫܝ، ܬܡܢܝ. ܐܣܬܝ. ܐܣܬܝ. ܐܣܬܝ، ܚܝܝ، ܬܝ ܠܝ، ܐܣܬܝ. ܐܣܬܝ. ܟܝܐ ܬܡܐ، ܬܝ ܠܝ، ܐܣܬܝ. ܬܝ ܠܝ ܚܝܝ. ܬܝ ܠܝ، ܐܣܬܝ، ܚܝܝ، ܡܘܚܢܝܢ ܗܘܐ، ܐܣܬܝ. ܐܝܟܐ ܣܘܓܝ، ܐܣܬܝ. ܐܣܬܝ. ܐܝܟܐ ܬܠܩܠܟ. ܐܣܬܝ. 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 ܒܒܝ. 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 ܒܪܘܢܝ ܝܘܣܦ، ܐܝܟܐ ܝܘܬ؟ ܒܪܘܢܝ ܝܘܣܦ، ܩܡܘ ܕܒܟܝܐ؟ ܬܢܝ ܠܝ ܒܪܘܢܝ ܝܘܣܦ، ܐܝܟܐ ܝܘܬ؟ ܝܘܣܦ، ܝܘܣܦ، ܝܘܣܦ. ܒܒܝ. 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 ܐܣܬܝ! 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 ܝܘܢܣ، ܠܐ! ܠܐ، ܝܘܢܣ، ܠܐ! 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 ܝܫܝ، ܬܡܢܝ. ܬܐ ܒܪܝ ܝܫܝ. ܬܐ ܐܙܚ ܗܘ ܬܪܥܐ ܕܒܝܪܐ ܦܬܚܚ ܠܗ ܝܫܝ. ܬܐ ܐܙܚ ܗܘ ܬܪܥܐ ܕܒܝܪܐ ܦܬܚܚ ܠܗ ܝܫܝ. ܝܫܝ. ܐܣܬܝ! ܝܘܣܦ، ܩܘ ܒܪܘܢܝ ܝܘܣܦ، ܩܘ. ܠܐ ܝܘܢ ܬܚܡܘܢܐ ܒܬ ܦܘܚܐ ܩܪܝܪܐ ܝܢ ܒܬ ܡܛܪܐ. ܐܚܟܝ ܐܩܠܐ ܕܝܡܝܢܐ ܠܢܓܘܕܐ ܝܠܗ. ܠܐ ܝܘܢ ܒܝܕܥܝܐ ܣܒܙܝ ܡܝ̈ܐ ܡܠܝܬܐ ܝܠܗ ܝܢ ܕܡܐ. ܣܒܒ ܗܕܟܐ ܒܙܡܪܐ ܦܠܝܛܐ ܡܢ ܥܩܒܐ ܕܣܒܠܬܝ، ܗܘ ܥܓܘܙܐ ܝܠܗ ܪܒܐ. ܚܕܟܐ ܦܝܫܐ ܫܦܠܢ ܡܢ ܡܪܥܐ ܕܐܩܠܝ. ܘܠܝܬ ܚܕ ܣܬܪܐ ܕܝܬܒܢ ܚܘܬܝ ܘܡܢܝܚܢ. ܪܒܐ ܨܦܝܝ ܒܝܕܥܝܐ ܝܘܢ ܡܢܝ ܝܘܢ ܐܢܐ. ܫܡܝ ܝܫܝ ܝܠܗ، ܘܒܒܝ ܕܘܝܕ، ܘܝܡܝ ܫܘܫܢ، ܘܠܚܨܝ ܒܪܘܢܝ ܝܘܣܦ. ܡܢ ܩܕܡ 18 ܫܢ̈ܐ ܘܐܫܬܐ ܝܪ̈ܚܐ، ܦܠܝܛܐ ܝܘܢ ܡܢ ܒܝܬܐ ܕܒܒܝ ܡܠܝܐ ܡܢ ܟܪܒܐ ܘܚܡܬܐ. ܘܗܪ ܡܢ ܕܐܗܐ ܐܘܪܚܐ ܥܒܝܪܐ ܝܘܢ، ܟܕ ܐܢܐ ܚܕ ܒܪܘܢܐ ܐܣܘܛܐ ܘܣܪܒܢܐ ܕܓܢܐ. ܘܐܕܝܘܡ ܒܕܝܪܐ ܝܘܢ ܗܪ ܡܢ ܕܗܝ ܐܘܪܚܐ، ܩܐ ܒܝܬܐ ܕܒܒܝ، ܐܝܢܐ ܚܫܢܐ ܘܡܪܐ ܕܓܢܝܐ. ܐܚܟܝ ܬܚܡܘܢܐ ܝܘܢ ܒܘܬ ܒܪܘܢܝ، ܕܝܠܗ ܠܚܨܝ ܟܦܝܢܐ ܘܡܪܓܘܕܐ ܡܢ ܩܪܬܐ. ܒܣܦܪܐ ܝܘܢ ܕܡܫܟܚܢܝ ܚܕ ܒܝܬܐ ܒܐܘܪܚܝ، ܕܣܬܪܚ ܓܘܗ، ܐܢܐ ܘܒܪܘܢܝ ܝܘܣܦ. ܩܘܪܒܢܘܟ، ܫܒܘܩ ܥܒܪܚ ܒܝܬܐ. ܩܘܪܒܢܐ. ܬܝܡܘܢ، ܬܝܡܘܢ ܒܪܘܢܝ، ܬܝܡܘܢ ܥܒܪܘܢ، ܬܝܡܘܢ ܥܒܪܘܢ. ܗܡ ܐܡܪܘܟ ܩܡ 18 ܫܢ̈ܐ ܘ6 ܝܪ̈ܚܐ ܥܒܝܪܐ ܡܢ ܕܐܗܐ ܐܘܪܚܐ. ܣܝܢܡ، ܡܠܐ ܝܠܗ ܣܬܝܟܢ̈ܐ ܕܝܫܝ، ܡܠܐ ܝܠܗ. ܗܕܟܐ ܝܠܗ ܕܘܢܝܐ ܒܪܘܢܝ، ܗܕܟܐ. ܣܬܝܟܢ̈ܐ ܒܒܝ. ܒܪܘܢܘܟ ܝܘܣܦ ܘܒܪܬܝ ܗܝܒܝ ܡܒܝܘܢܐ ܪܒܐ ܒܥܝܐ ܝܢܐ ܠܥܘܕܠܐ. ܡܢ ܐܬܐ ܠܘܟܘܢ ܠܐܟܐ ܘܗܠ ܥܡ ܥܘܕܠܐ ܡܛܘܘܠܐ. ܡܒܝܘܢܐ ܗܕܟܐ ܝܠܗ. ܡܒܝܘܢܐ ܟܬܝܒܬܐ ܝܠܗ ܩܬܝ. ܫܩܠ ܒܪܘܢܝ، ܫܩܠ. ܒܪܘܢܝ ܝܫܝ، ܡܨܬ ܬܢܝܬ ܠܝ ܡܐܝܟܐ ܝܬܘܢ ܒܐܬܝܐ ܘܠܐܝܟܐ ܝܬܘܢ ܒܐܙܠܐ؟ ܡܢ ܒܬܪ 18 ܫܢ̈ܐ ܕܚܝܘܬܝ ܓܘ ܚܒܘܪܝܐ، ܒܕܝܪܐ ܝܘܢ ܠܡܬܐ ܕܕܝܠܡܐ. ܘܡܘ ܐܝܬ ܠܘܟܘܢ ܓܘ ܡܬܐ ܕܕܝܠܡܐ؟ ܐܢܐ ܒܪܝܐ ܝܘܢ ܓܘ ܕܝܠܡܐ. ܘܐܒܗܘܟ ܗܠܐ ܦܝܫܐ ܝܢܐ؟ ܐܝܬ ܠܝ ܗܝܒܝ ܡܢ ܡܪܝܐ، ܗܠܐ ܦܝܫܐ ܝܢܐ. ܒܪܘܢܝ ܝܫܝ، ܐܢ ܠܐ ܟܪܒܬ ܘܣܩܕܬ ܡܢܝ ܘܝܗܒܬ ܠܝ ܦܣܣܐ ܕܒܩܪܢܘܟ، ܩܡܘ ܐܢܐ 18 ܫܢ̈ܐ ܘ6 ܝܪ̈ܚܐ ܦܠܝܛܬ ܡܬܐ ܕܕܝܠܡܐ ܘܒܚܝܐ ܝܬ ܗܘܐ ܓܘ ܡܬܐ ܕܚܒܘܪܝܐ؟ ܠܝܬ ܠܝ ܗܩܘܬܐ ܕܟܪܒܢ، ܣܒܒ ܐܢܐ ܓܠܝܛܐ ܝܘܢ ܒܚܝܘܬܝ. ܘܓܠܛܐ ܒܬ ܬܢܢܗ ܩܕ ܗܘܐ ܚܕ ܛܘܦܣܐ ܩܐ ܟܠ ܓܘܢܩܐ ܐܬܘܪܝܐ. ܥܘܡܪܝ 8 ܫܢ̈ܐ ܝܗܘܐ، ܐܝܡܢ ܒܒܝ ܩܡ ܫܕܪܝ ܠܕܐܗܐ ܡܕܪܫܬܐ ܕܥܘܡܪܐ، ܕܝܠܦܢ ܗܘܐ ܓܘܗ ܝܘܠܦܢܐ ܐܝܬܢܝܐ ܘܥܠܡܢܝܐ. ܘܐܝܟ ܚܕ ܝܠܐ ܨܠܝܠܐ، ܓܘ ܡܬܚܐ ܕ3 ܫܢ̈ܐ ܝܠܦ ܠܝ ܠܥܘܡܩܐ ܕܟܠ ܝܕܥܬܐ ܘܢܣܝܢܐ ܕܪܒܝܢ ܦܛܪܘܣ ܐܠܝܐ. ܗܝܓܗ ܦܝܫ ܠܝ ܫܘܕܪܐ ܠܕܐܗܐ ܡܕܪܫܬܐ ܒܘܫ ܥܠܝܬܐ. ܡܢ ܒܬܪ 8 ܫܢ̈ܐ ܕܩܪܝܢܝ، ܚܕ ܝܘܡܐ ܦܝܫ ܠܝ ܝܚܣܪ ܕܚܕ ܫܘܦܪܐ. ܫܘܦܪܐ ܕܐܣܬܪ، ܒܪܬܐ ܕܡܪܝ ܐܝܣܚܩ. ܐܝܣܚܩ ܝܗܘܐ ܪܒ ܡܬܢ، ܚܕ ܐܢܫܐ ܪܒܐ ܥܬܝܪܐ، ܡܪܐ ܕܡܘܠܟܢ̈ܐ ܘܐܪ̈ܥܬܐ، ܐܢܝ ܕܝܗܘܘ ܦܝܫܐ ܫܒܝܩܐ ܩܬܗ ܐܝܟ ܝܪܬܘܬܐ ܡܢ ܐܒܗܬܗ. ܬܪܝ ܡܕܪ̈ܫܝܬܐ ܘܚܕ ܒܝܬ ܟܪ̈ܝܗܐ ܦܝܫܐ ܡܘܡܪܐ ܓܘ ܡܬܢ ܡܢ ܥܪ̈ܒܢܐ ܕܡܪܝ ܐܝܣܚܩ. ܐܡܪܘܟ ܐܣܬܪ ܒܪܬ ܐܝܣܚܩ ܝܗܘܐ؟ ܗܐ، ܡܡܝ ܐܝܣܚܩ ܒܒܐ ܕܐܣܬܪ ܝܗܘܐ. ܗܘ ܫܘܕܪܐ ܗܘܐ ܠܐܘܪܡܝ ܠܡܕܪܫܬܐ ܕܡܝܫܢܝܪ̈ܐ، ܩܕ ܩܢܝܐ ܗܘܐ ܝܘܠܦܢܐ ܡܪܕܘܬܐ. ܩܐ ܫܒܥܐ ܫܢ̈ܐ ܦܝܫܬܐ ܝܗܘܐ ܓܘ ܐܘܪܡܝ، ܘܠܝܬ ܗܘܐ ܙܘܕܐ ܡܢ ܚܕ ܝܪܚܐ ܝܗܘܐ ܕܝܪܬܐ ܠܒܝܬܗ، ܐܝܡܢ ܕܐܢܐ ܬܦܝܩ ܠܝ ܒܝܗ ܘܢܦܠ ܠܝ ܓܘ ܓܪܕܐ ܕܚܘܒܐ. ܒܒܝ ܕܘܝܕ ܟܐ ܦܠܚ ܗܘܐ ܐܝܟ ܚܕ ܡܝܢܐ ܕܚܘܫܒܢܐ ܩܐ ܡܪܝ ܐܝܣܚܩ. ܚܕ ܝܘܡܐ ܩܡ ܫܕܪ ܠܝ ܠܩܨܪܐ ܕܡܪܝ ܐܝܣܚܩ، ܡܛܢ ܗܘܐ ܩܬܝ ܚܕ ܡܢ ܟܬܒ̈ܐ ܕܚܘܫܒܢܐ. ܐܝܡܢ ܡܛܐ ܠܝ ܠܩܨܪܐ، ܦܝܫ ܠܝ ܥܓܒܐ ܓܘܪܘܬܗ ܘܫܘܦܪܗ. ܗܐ، ܗܐ. ܝܐ ܪܒ، ܩܡܘ ܦܝܫ ܠܝ ܒܪܝܐ ܡܣܟܢܐ؟ ܐܝܟܐ ܐܗܐ ܩܨܪܐ، ܘܐܝܟܐ ܐܢܝ ܟܘܚܝܬ̈ܐ ܙܥܘܪ̈ܐ ܘܥܬܝܩ̈ܐ ܕܝܘܚ ܒܚܝܐ ܓܘܝܗܝ؟ ܗܐ، ܗܐ. ܡܚܘܒܐ ܕܐܗܐ ܩܨܪܐ؟ ܟܡܐ ܡܪܬ ܐܩܒܠܬ ܝܠܗ ܒܚܝܐ ܓܘ ܕܐܗܐ ܩܨܪܐ؟ ܒܠܟܐ، ܐܝܢܐ ܡܢܝ ܝܕܥ؟ ܗܘ ܕܝܠܗ ܒܚܝܐ ܓܘ ܕܐܢܝ ܒܬܘܬ̈ܐ ܡܣܟܢ̈ܐ، ܒܠܟܐ ܒܘܫ ܗܘܐ ܚܕܝܐ ܡܢ ܕܗܘ ܕܝܠܗ ܒܚܝܐ ܓܘ ܕܐܗܐ ܩܨܪܐ. ܒܠܟܐ ܕܘܙ ܝܘܬ. ܐܢܐ ܝܘܢ ܝܫܥ، ܒܪܘܢ ܕܘܝܕ. ܘܐܢܐ ܝܘܢ ܐܣܬܪ، ܒܪܬ ܐܝܣܚܩ. ܐܣܬܪ؟ ܫܡܝܥܐ ܝܘܢ ܒܕܝܟ ܪܒܐ. ܐܗܐ ܟܬܒܐ ܕܚܘܫܒܢܐ ܝܠܗ، ܒܒܝ ܩܡ ܫܕܪ ܠܝ ܩܕ ܝܗܒܢ ܩܐ ܡܪܝ ܐܝܣܚܩ. ܐܢܐ ܓܪܒܢ ܡܡܛܝܢ ܩܐ ܒܒܝ. ܘܪܕܐ ܪܒܐ ܫܦܝܪܐ ܝܢܐ. ܐܢܐ ܪܒܐ ܟܐ ܡܚܒܢ ܘܪ̈ܕܐ. ܟܠ ܩܕܡܬܐ ܟܐ ܩܛܦܢ ܡܢ ܓܘ ܓܢܬܐ ܘܟܐ ܡܬܢ ܓܘ ܐܘܬܓܝ ܘܟܐ ܡܠܝܢ ܡܢܝܗܝ. ܪܒܐ ܨܦܝܝ. ܦܘܫ ܒܫܝܢܐ. ܒܫܝܢܐ. ܐܝ ܬܦܩܬܢ ܩܕܡܝܬܐ ܝܗܘܐ ܫܪܝܬܐ ܕܚܝܘܬܝ ܚܕܬܐ. ܣܒܒ ܕܪܥܫܬܐ ܓܪܝ ܠܗ ܓܘ ܦܓܪܝ ܘܐܢܐ ܗܡܙܘܡܐ ܥܡ ܐܣܬܪ. ܚܙܝܐ ܠܝ ܐܝܟ ܒܪܝܢܬܐ ܕܚܘܒܐ ܘܚܢܢܐ. ܐܘܦ ܐܣܬܪ ܠܐ ܡܨܝܐ ܠܗ ܛܫܝܐ ܠܚܘܒܗ، ܘܝܠܗ ܡܦܘܫܐ ܒܫܝܢܐ ܒܕܐܢܝ ܫܩܝܬ̈ܐ ܘܓܪ̈ܫܢܐ. ܗܝܓܗ ܫܘܪܐ ܠܢ ܒܬܦܩܐ ܒܥܘܕܠܐ ܒܛܫܘܐ ܓܘ ܟܪܡܢܐ ܕܡܬܐ. ܐܢܐ ܟܐ ܚܙܢ ܗܘܐ ܠܗ ܐܣܬܪ ܚܕ ܦܪܩܢܬܐ ܩܬܝ ܡܢ ܚܝܘܬܐ ܕܡܣܟܢܘܬܐ. ܘܐܢܐ ܩܬܗ ܝܘܢ ܗܘܐ ܚܕ ܦܪܩܢܐ ܡܢ ܚܝܘܬܐ ܕܐܣܝܪܘܬܐ ܕܚܝܐ ܗܘܐ ܠܗ ܓܘ ܕܗܘ ܩܨܪܐ. ܗܕܟܐ ܙܝܕ ܠܗܘܢ ܬܦܩܝܬܢ ܘܚܘܠܠ ܠܗ ܚܘܒܢ. ܐܝܡܢ ܕܗܘܚ ܗܘܐ ܡܘܝܕܠܐ، ܟܐ ܗܡܙܡܚ ܗܘܐ ܒܘܬ ܚܘܒܐ ܘܚܝܘܬܐ ܘܒܢܝܬܐ ܕܒܝܬܐ ܚܕܬܐ. ܘܐܣܬܪ ܪܒܐ ܟܐ ܙܕܥܐ ܗܘܐ ܕܠܐ ܦܝܫܚ ܗܘܐ ܚܙܝܐ ܒܝܕ ܐܢܫ̈ܐ ܕܡܬܐ، ܩܕ ܠܐ ܡܡܛܝ ܗܘܐ ܠܚܒܪܐ ܠܐܚܘܢܗ ܝܘܠܝܘܣ، ܗܘ ܕܟܐ ܣܢܝ ܗܘܐ ܠܝ. ܘܪܒܐ ܙܕܥܐ ܗܘܐ ܐܣܬܪ ܐܘܦ ܙܐ ܡܢ ܒܒܗ ܐܝܣܚܩ. ܘܟܡܐ ܕܓܘܪܒ ܠܢ ܕܗܘܚ ܗܫܝܪ ܒܬܦܩܝܬܢ، ܐܝܢܐ ܗܪ ܦܝܫ ܠܢ ܚܙܝܐ ܚܕܟܡܐ ܐܢܫ̈ܐ ܕܡܬܐ. ܐܢܝ ܦܪܝܣ ܠܗܘܢ ܠܚܒܪܐ ܗܠ ܕܡܛܝ ܠܗ ܠܒܒܐ ܕܐܣܬܪ. ܚܕܘܬܐ ܘܒܘܣܡܐ ܕܚܝܐ ܠܝ ܓܘ ܡܬܚܐ ܕܬܦܩܝܬܝ ܥܡ ܐܣܬܪ، ܫܘܪܐ ܠܗܘܢ ܒܚܕܪܐ ܥܠ ܟܪܒܐ ܘܣܢܝܬܐ ܩܐܘܗܝ. ܦܪܝܫܐܝܬ ܡܢ ܕܗܘ ܝܘܡܐ ܕܫܡܥ ܠܗܘܢ ܒܚܘܒܝ ܩܐ ܐܣܬܪ. ܗܕܟܐ ܗܘܐ ܠܝ ܦܠܛܐ ܡܢ ܒܝܬܐ، ܓܪܘܒܐ ܕܠܐ ܚܙܢ ܐܘܗܝ، ܩܘܡ ܕܠܐ ܕܪܫܢ ܥܡܗ. ܒܟܬܐ، ܐܗܐ ܝܫܝ ܠܐ ܐܡܪܬ ܠܝ ܐܝܟܐ ܝܠܗ ܒܗܘܝܐ؟ ܐܗܐ ܙܘܕܐ ܡܢ ܚܕ ܝܪܚܐ ܠܐ ܝܘܢ ܚܙܝܘܗܝ. ܠܐ ܐܡܪܬ ܠܝ ܐܝܟܐ ܟܐ ܗܘܐ؟ ܡܓܕ ܕܘܝܕ، ܐܝܟ ܕܐܢܬ ܒܚܙܝܐ ܝܘܬ ܗܕܟ ܐܘܦ ܐܢܐ. ܐܢܝ ܟܡܐ ܥܕܢܬ̈ܐ ܐܝܡܢ ܗܘܝܐ ܝܠܗ ܓܘ ܒܝܬܐ، ܪܒܐ ܠܐ ܝܠܗ ܗܡܙܘܡܐ، ܐܝܟ ܕܐܢ ܡܘܚܗ ܠܐ ܝܠܗ ܒܪܝܫܗ. ܪܒܐ ܒܚܡܝ ܝܘܢ ܘܠܐ ܝܘܢ ܒܝܕܥܝܐ ܡܘܕܝ ܝܠܗ ܩܨܬ. ܝܐ ܐܠܗܐ. ܒܫܝܢܐ ܡܪܝ ܐܝܣܚܩ، ܦܩܕ، ܦܩܕ ܥܒܘܪ. ܒܟܬܐ، ܚܕ ܟܘܪܣܝ. ܦܩܕ ܬܘ، ܦܩܕ، ܦܩܕ، ܒܫܝܢܐ ܦܩܕ. ܒܫܝܢܐ ܦܩܕ. ܕܘܝܕ، ܒܥܝܢ ܡܕܥܢܘܟ ܩܕ ܪܒܐ ܟܪܝܒܐ ܝܘܢ ܡܢ ܒܪܘܢܘܟ ܝܫܝ. ܚܝܪ، ܡܪܝ ܐܝܣܚܩ، ܒܪܘܢܝ ܝܫܝ ܡܘܕܝ ܝܠܗ ܥܒܝܕܐ ܩܬܘܟ؟ ܒܪܘܢܘܟ ܝܫܝ ܩܡ ܥܒܕ ܠܢ ܪܣܘܐ ܓܘ ܐܢܫ̈ܐ. ܫܒܝܩ ܠܗ ܗܘ ܚܫܝܚܐ ܘܠܐ ܚܫܝܚܐ ܩܕ ܓܚܟ ܒܝܢ ܘܕܩܪ ܫܡܢ ܘܐܝܩܪܢ. ܒܪܘܢܘܟ ܝܫܝ ܓܚܟ ܠܗ ܒܗܘܢ ܕܒܪܬܝ ܐܣܬܪ. ܩܡ ܥܠܕܝ ܠܗ ܘܩܡ ܡܒܠ ܠܗ ܚܕܪܐ ܟܪܡܢ̈ܐ ܘܟܝܡܢ̈ܐ، ܘܐܢܫ̈ܐ ܝܢܐ ܚܙܝܘܗ. ܘܒܪܘܢܘܟ ܝܫܝ ܝܕܥ ܩܕ ܒܪܬܐ ܗܠܐ ܙܥܘܪܬܐ ܝܠܗ ܘܠܐ ܝܕܥ ܠܚܝܘܬܐ. ܘܐܝܢ ܒܚܫܒܐ ܝܠܗ ܩܕ ܟܐ ܒܥܝܐ ܠܗ، ܘܗܘ ܒܬ ܓܒܪ ܠܗ. ܐܝܢܐ ܕܘܝܕ، ܒܪܘܢܘܟ ܝܫܝ ܡܢܫܘܝܐ ܝܠܗ ܒܪܬܐ، ܒܪܬܐ ܕܡܢܝ ܝܠܗ ܘܡܢ ܡܘܕܝ ܒܝܬܘܬܐ ܝܠܗ. ܐܢ ܝܫܝ ܠܐ ܝܗܘܐ ܒܪܘܢܘܟ ܕܘܝܕ، ܐܢܐ ܡܚܙܢ ܗܘܐ ܠܗ، ܒܝܕܥܢ ܗܘܐ ܐܝܟܐ ܡܟܠܢ ܗܘܐ ܠܗ. ܒܓܕ ܡܪܝ ܐܝܣܚܩ، ܐܢܐ ܪܒܐ ܦܫܡܐ ܝܘܢ ܒܫܡܥܬܐ ܕܐܢܝ ܚܒܪ̈ܢܘܟ. ܕܘܙܘܬܐ ܒܛܠܒܐ ܝܘܢ ܐܪܥܐ ܟܠܦܐ ܘܒܠܠܝ. ܐܝܢܐ ܡܘܕܝ ܦܝܕܐ، ܝܫܝ ܠܐ ܝܠܗ ܠܐܟܐ ܕܩܪܢ ܩܕ ܪܣ ܠܗ ܩܡ ܥܝܢܝ. ܚܙܝ، ܐܢܐ ܪܒܐ ܥܕܢܐ ܠܝܬ ܠܝ، ܐܝܢܐ ܒܥܝܢ ܡܢܘܟ ܩܪܬ ܠܗ ܝܫܝ ܘܡܢܚܣܬ ܠܗ ܘܐܡܪܬ ܠܗ ܩܕ ܪܦܐ ܐܝܕܐ ܡܢ ܒܪܬܝ ܐܣܬܪ. ܒܛܠܒܐ ܦܚܠܬܐ ܡܢܘܟ ܡܪܝ ܐܝܣܚܩ، ܦܚܠܬ ܠܢ ܐܢ ܒܣܡܐ ܠܘܟ، ܠܐ ܟܪܒܬ، ܦܚܠܬ ܠܢ، ܦܚܠܬ ܠܢ. ܦܚܠܬܐ ܡܪܝ ܐܝܣܚܩ. ܦܩܕ، ܦܩܕ. ܦܚܠܬܐ ܓܘܪܬܐ، ܦܚܠܬܐ ܓܘܪܬܐ. ܦܚܠܬܐ، ܦܚܠܬܐ، ܦܚܠܬܐ. ܝܘܡܢ̈ܐ ܥܒܝܪܗܘܢ، ܘܐܢܐ ܒܘܫ ܗܘܐ ܠܝ ܚܘܪܐ ܥܡ ܪܩܝ ܘܟܪܒܐ ܘܣܢܝܬܐ ܩܐܘܗܝ. ܦܪܝܫܐܝܬ ܝܡܝ، ܐܝܢ ܕܟܠ ܝܘܡ ܕܪܫܐ ܗܘܐ ܥܡܝ ܒܘܬ ܐܣܬܪ. ܒܪܘܢܝ ܝܫܝ، ܡܣܠܢܬܐ ܝܠܗ ܐܝܡܢ ܕܚܙܝܢܘܟ ܫܩܝܠܐ ܟܬܒܐ ܒܐܝܕܘܟ ܘܒܩܪܝܐ. ܡܒܣܡܬܐ ܝܠܗ ܐܝܡܢ ܕܗܘܐ ܫܩܝܠܐ ܩܘܪܛܝܣܐ ܕܝܘܠܦܢܐ، ܗܘܬ ܡܢܬܝܐ ܓܘ ܚܝܘܟ. ܦܪܘܩ ܡܢ ܕܐܢܝ ܕܘܓܠܟ ܘܡܪܝ ܡܘ ܒܥܝܬ. ܒܪܘܢܝ ܝܫܝ، ܟܡܐ ܣܕܢܬܐ ܝܠܗ ܕܒܠܓܬ ܒܩܪܝܬܐ ܘܡܢܫܝܬ ܒܘܬ ܚܘܒܘܟ ܩܐ ܐܣܬܪ. ܐܝܢ ܫܩܠܬ ܠܢ ܒܠܟ، ܚܘܒܝ ܩܐ ܐܣܬܪ ܠܐ ܝܬܢ ܡܢܫܘܝܐ. ܬܐ ܠܐܟܐ، ܬܐ ܠܐܟܐ ܚܙܢ. ܐܗܐ ܝܠܗ ܦܠܛܐ ܕܟܟܚܝ ܘܓܪܒܝܬܝ ܕܡܩܡܢ ܚܕ ܒܪܬܐ ܕܚܡܝܐ ܠܫܡܝ ܘܐܝܩܪܝ؟ ܐܗܐ ܝܠܗ ܦܠܛܐ ܕܬܪܒܝܬܝ ܩܐܠܟ؟ ܐܝܢܐ ܒܒܝ، ܐܢܐ ܠܐ ܝܘܢ ܥܒܝܕܬܐ ܚܕ ܫܘܠܐ ܚܠܛܐ. ܫܘܡ ܦܘܡܟ، ܡܘ ܒܬ ܥܒܕܬ ܡܢܕܝ ܐܚܪܢܐ؟ ܒܪܘܢܝ، ܐܢܬ ܒܚܙܝܐ ܝܘܬ ܪܒܐ ܨܦܝܝ، ܐܣܬܪ ܡܢ ܡܘܕܝ ܒܝܬܘܬܐ ܝܠܗ، ܘܐܢܬ ܒܪܘܢܐ ܕܡܢܝ ܝܘܬ؟ ܐܝ ܚܕ ܒܪܬܐ ܕܐܢܫ̈ܐ ܥܬܝܪ̈ܐ، ܘܐܚܢܢ ܚܕܟܡܐ ܡܣܟܢ̈ܐ. ܐܝܟܐ ܕܝܢ ܒܪܚܫܐ ܐܢܫ̈ܐ ܒܐܡܪܐ ܝܢܐ ܐܣܬܪ ܒܪܬ ܐܝܣܚܩ ܢܦܠܬܐ ܝܠܗ ܓܘ ܟܝܡܢ̈ܐ ܘܟܪ̈ܡܢܐ ܡܢ ܝܫܝ ܒܪܘܢܐ ܕܕܘܝܕ. ܐܢܬ ܕܩܛܠܐ ܝܘܬ. ܐܢܐ ܕܩܛܠܐ ܝܘܢ. ܡܢ ܣܒܒ ܗܘ ܐܚܪܢܐ ܗܘܡܙܡ ܠܗܘܢ، ܐܡܝܪܗ ܚܒܪܐ ܥܠܝ، ܐܢܐ ܚܫܚܬܐ ܝܘܢ ܠܩܛܠܐ. ܩܡܘ ܐܢܐ ܡܢ ܡܢܝ ܢܦܠܬܐ؟ ܗܐ ܗܘ ܚܕ ܒܢܝ̈ ܐܘܡܬܝ ܘܒܢܝ̈ ܡܬܝ ܝܠܗ. ܐܢܐ ܝܫܝ ܟܐ ܡܚܒܐ ܚܘܕܠܐ. ܢܟܦܬ ܘܛܡܪܬ ܓܢܟ ܘܠܐ ܐܡܪܬ ܐܢܝ ܗܡܙܡܢ̈ܐ ܩܐܠܝ. ܐܢܬ ܡܢ ܕܐܗܐ ܝܘܡܐ ܠܐ ܦܠܛܬ ܡܢ ܕܐܘܐ ܒܝܬܐ، ܘܠܝܬ ܠܟ ܦܣܣܐ ܦܠܛܬ ܡܢ ܓܢܬܐ ܕܐܗܐ ܩܨܪܐ. ܗܠ ܐܝܓܗ ܕܠܐ ܦܬܠܐ ܕܪܣܟ. ܠܐ، ܚܘܒܐ ܠܐ ܝܕܥ ܥܬܝܪ̈ܐ ܡܣܟܢ̈ܐ. ܚܘܒܝ ܩܐ ܐܣܬܪ ܫܡܝܥܬܐ ܝܠܗ ܟܠܗ ܟܬܐ ܫܘܬܦܝ̈ܐ. ܘܐܣܬܪ ܟܐ ܡܚܒܐ ܩܬܝ، ܩܐ ܬܚܡܢܝܬܝ. ܠܐ ܬܚܡܢܐ ܒܕܘܠܬܐ. ܒܪܘܢܝ، ܒܒܘܟ ܡܓܘܪܐ ܩܐ ܚܕ ܒܪܘܢܐ ܐܢܫܐ ܥܬܝܪܐ، ܡܪܐ ܕܘܠܬܐ ܘܡܠܟܢܐ ܐܝܟ ܕܝܗ. ܐܣܬܪ ܠܐ ܝܠܗ ممكن ܡܛܝܐ ܩܐܠܘܟ، ܠܐ ܡܛܝܐ ܩܐܠܘܟ. ܠܐ، ܐܠܦܬ ܠܐ، ܐܣܬܪ ܩܬܝ ܝܠܗ ܒܬ ܡܛܝܐ ܩܬܝ. ܒܪܘܢܝ ܡܫܡܥ، ܠܐ ܡܛܝܐ ܩܐܠܘܟ. ܡܥܒܪܐ ܓܘ ܡܘܚܘܟ، ܠܐ ܡܛܝܐ، ܠܐ ܡܛܝܐ ܩܐܠܘܟ، ܠܐ ܡܛܝܐ ܩܐܠܘܟ. ܒܣ ܦܪܦܫܠܟ ܡܘܚܝ. ܐܝܫܝ، ܝܠܐ ܐܝܫܝ. ܝܠܐ ܢܟܦܬ ܗܘܐ ܐܝܕܘܟ ܠܐ ܡܪܘܬ ܗܘܐ ܥܠ ܝܡܘܟ. ܚܠܘܛܐ ܡܐܟܐ! ܚܠܘܛܐ ܡܐܟܐ ܬܪܘܢܬܘܟܘܢ! ܐܚܬܘܟܘܢ ܠܝܬܘܢ ܫܒܘܩ ܡܢ ܬܪܝ ܣܒ̈ܐ ܚܡܩ̈ܐ. ܡܣܟܢܘܬܐ ܘܚܝܘܬܐ ܟܘܦܬܐ ܓܘ ܕܡܘܟܘܢ ܝܠܗ. ܚܠܘܛܘܢ ܡܐܟܐ، ܚܠܘܛܘܢ! ܠܐ، ܗܕܟܐ ܠܐ ܦܝܫܐ ܚܝܘܬܝ. ܐܢܐ ܓܪܓ ܗܘܢ ܥܡ ܐܣܬܪ. ܒܬ ܐܙܠܢ ܐܠܗ ܘܡܥܪܩܢܗ. ܒܬ ܦܠܛܚ ܡܢ ܕܐܗܐ ܡܬܐ ܟܘܦܬܐ. ܒܬ ܐܙܠܚ ܠܚܕ ܡܬܐ ܐܚܪܬܐ ܘܫܪܚ ܚܝ̈ܐ ܚܕܬܐ ܬܡܐ. ܐܣܬܪ، ܐܣܬܪ. ܝܫܘܥ. ܡܨܝ ܒܬ ܣܒܪܢ ܕܠܐ ܚܙܝܬܟܝ. ܩܡ ܒܠܝ ܘܬܚܡܢܝܬܝ ܕܟܠ ܥܕܢܐ. ܚܘܒܝ ܘܒܘܣܡܝ ܩܐ ܚܝܘܬܐ ܦܪܩܐ ܝܗܘܐ، ܘܐܢܐ ܪܚܩܐ ܡܢܟܝ. ܐܘܦ ܐܢܐ ܚܝܝ، ܐܘܦ ܐܢܐ ܐܝܟ ܚܝܐ ܐܣܝܪ ܓܘ ܕܐܢܝ ܐܪܒܥܐ ܓܘܕܢ̈ܐ. ܡܚܝܘܢ ܝܘܢ ܓܘ ܠܒܐ ܫܡܝܛܐ، ܓܘ ܩܦܣ ܙܒܢܝܬܐ. ܠܝܠܝ ܘܝܘܡܝ ܐܬܝ ܝܬ ܗܘܐ، ܒܝܠܝ ܒܝܠ ܡܘܬܐ ܚܕ ܓܕܠܐ ܢܩܝܕܐ ܝܗܘܐ. ܐܘ ܝܗܘܐ ܗܝܒܝ ܕܚܘܒܝ ܩܬܘܟ. ܓܪܓ ܥܒܕܚ ܚܕ ܟܪܐ ܐܣܬܪ، ܓܪܓ ܦܪܩܚ ܡܢ ܕܐܗܐ ܓܢܓܪܐ. ܡܘܕܝ ܥܒܕܚ؟ ܥܪܩܚ. ܠܐܝܟܐ؟ ܥܪܩܚ ܠܚܒܘܪܝܐ. ܚܒܘܪܝܐ؟ ܗܐ، ܠܚܒܘܪܝܐ. ܬܡܐ ܗܝܟ ܐܢܫܐ ܡܬܐ ܠܐ ܝܕܥ ܠܢ. ܬܡܐ ܒܬ ܐܙܠܚ ܘܫܪܚ ܚܝ̈ܐ ܚܕܬܐ. ܗܐ، ܚܒܘܪܝܐ. ܘܫܪܚ ܒܢܝܬܐ ܕܒܝܬܢ ܚܕܬܐ، ܡܥܒܪܚ ܫܢ̈ܐ ܕܚܝ̈ܢ ܡܘܕܠܐ. ܩܘ، ܩܘ ܩܪܩ ܓܠܐ ܥܪܩܚ، ܩܘ. ܝܫܝ، ܗܠ ܐܕܝܐ ܐܢܐ ܝܘܢ ܐܣܝܪܐ ܓܘ ܕܐܗܐ ܒܝܬܐ. ܐܝܢܐ ܐܕܝܐ ܟܠܗ ܗܕܡ̈ܐ ܕܐܗܐ ܒܝܬܐ ܦܝܫܠܗܘܢ ܐܣܝܪ̈ܐ ܕܒܝܪ̈ܐ. ܚܝܝ. ܠܝܬܠܢ ܥܕܢܐ ܡܠܝ ܐܣܬܪ، ܠܝܬܠܢ ܥܕܢܐ. ܗܕܟܐ ܗܘܐ ܠܢ ܟܠ ܕܠܐ ܝܠܗ ܒܥܪܩܐ، ܕܗܘ ܡܛܐ ܠܢ ܚܕ ܒܝܬܐ ܒܢܘܫܗ، ܘܩܘܪܒܢܢ ܐܠܗ ܕܗܝ ܗܝܒܝ ܕܡܪܘܬܗ ܚܡܝ ܠܢ ܗܠ ܩܕܡܬܐ. ܣܘܪܝܐ. ܙܡܘܪ ܚܕܐ ܐܢܐ ܙܡܪܬܐ. ܚܙܘܪ ܬܓܡܝ ܥܠ ܦܬܐ ܕܝܡܐ، ܬܘܠܩܬܘܢ ܐܘܪܚܝ ܡܘܕܢ ܐܢܐ. ܚܙܘܪ ܬܓܡܝ ܥܠ ܦܬܐ ܕܝܡܐ، ܬܘܠܩܬܘܢ ܐܘܪܚܝ ܡܘܕܢ ܐܢܐ. ܐܬܐ ܠܗ ܚܕ ܦܘܚܐ ܪܒܐ ܚܝܠܢܐ، ܪܘܦܐ ܠܓܡܝ ܥܠ ܪܫܐ ܕܝܡܐ. ܐܬܐ ܠܗ ܚܕ ܦܘܚܐ ܪܒܐ ܚܝܠܢܐ، ܪܘܦܐ ܠܓܡܝ ܥܠ ܪܫܐ ܕܝܡܐ. ܚܫܬܐ ܒܗܘܫܝ ܚܕܪܝܐ ܥܕܢܐ، ܥܝܢܝ ܦܬܝܚܐ ܠܝ ܢܘܫܝܢ ܗܘܐ ܐܢܐ. ܚܫܬܐ ܒܗܘܫܝ ܚܕܪܝܐ ܥܕܢܐ، ܥܝܢܝ ܦܬܝܚܐ ܠܝ ܢܘܫܝܢ ܗܘܐ ܐܢܐ. ܐܢܫ̈ܐ ܪ̈ܗܡܢܐ ܥܒܘܕܘ ܠܝ ܟܪܐ، ܬܝܡܘܢ ܦܪܩܘܢ ܠܝ ܒܚܢܩܢ ܐܢܐ. ܐܢܫ̈ܐ ܪ̈ܗܡܢܐ ܥܒܘܕܘ ܠܝ ܟܪܐ، ܬܝܡܘܢ ܦܪܩܘܢ ܠܝ ܒܚܢܩܢ ܐܢܐ. ܗܝܟ ܐܢܫܐ ܠܝܬܢ ܩܕ ܗܓܫܡܢܐ، ܗܘܡܙܡ ܠܢ ܘܝܢܐ ܡܢ ܪܫܐ ܕܝܡܐ. ܗܝܟ ܐܢܫܐ ܠܝܬܢ ܩܕ ܗܓܫܡܢܐ، ܗܘܡܙܡ ܠܢ ܘܝܢܐ ܡܢ ܪܫܐ ܕܝܡܐ. ܡܪܝ ܗܘܐ ܚܬܝ ܐܢܝ ܕܠܐ ܡܪܐ، ܕܘܢܐ ܣܠܝܢܐ ܟܣܠܢ ܚܘܬ ܝܡܐ. ܡܪܝ ܗܘܐ ܚܬܝ ܐܢܝ ܕܠܐ ܡܪܐ، ܕܘܢܐ ܣܠܝܢܐ ܟܣܠܢ ܚܘܬ ܝܡܐ. ܫܦܝܪܬܐ ܢܘܝܢܐ ܚܠܬܐ ܕܒܙܡܪܐ، ܟܠܫ ܥܠ ܕܘܢܝܐ ܗܘܝܐ ܠܗ ܡܪܐ. ܫܦܝܪܬܐ ܢܘܝܢܐ ܚܠܬܐ ܕܒܙܡܪܐ، ܟܠܫ ܥܠ ܕܘܢܝܐ ܗܘܝܐ ܠܗ ܡܪܐ. ܕܐܬܝܐ ܚܕܐ ܥܕܢܐ ܒܬ ܡܠܝܐ ܝܡܐ، ܗܝܟ ܐܢܫܐ ܠܐ ܦܐܫ ܬܡܐ ܚܘܬ ܝܡܐ. ܕܐܬܝܐ ܚܕܐ ܥܕܢܐ ܒܬ ܡܠܝܐ ܝܡܐ، ܗܝܟ ܐܢܫܐ ܠܐ ܦܐܫ ܬܡܐ ܚܘܬ ܝܡܐ. ܒܘܬ ܝܡܐ. ܗܝܓܗ ܐܡܪܝ ܩܐ ܐܣܬܪ ܕܓܪܒܚ ܠܐܩܒܠܢ ܟܣ ܕܐܘܐ ܐܢܫܐ، ܒܠܟܐ ܚܡܝ ܠܢ ܗܠ ܩܕܡܬܐ. ܐܓܝ، ܐܚܢܢ ܣܦܪ̈ܟܝܐ ܝܘܚ ܘܒܛܥܢܚ ܠܗ ܡܢܬܘܟ، ܐܢ ܥܒܕܬ ܪ̈ܚܡܐ ܘܩܒܠܬ ܠܢ ܐܕܠܝܠܐ ܠܐܪܚܘܟ. ܐܗܐ ܒܝܬܘܟܘܢ ܝܠܗ، ܘܐܢܐ ܘܒܟܬܝ ܐܪܚܘܟܘܢ ܝܘܚ. ܬܘ. ܬܘ، ܝܐ ܒܪܬܐ ܢܓܝܒ. ܐܢܐ ܚܠܡܬ ܒܕ ܥܒܕܢ ܩܐ ܗܕܟܐ ܦܬܐ ܠܚܘܡܬܐ. ܫܡܝ ܓܘܠܝܬ ܝܠܗ، ܘܐܢܐ ܪܒܐ ܡܪܕܐ ܝܘܢ. ܪܒܐ ܒܚܕܝܐ ܝܘܢ، ܘܐܢܐ ܙܐ ܫܡܝ ܐܝܫܝ ܝܠܗ. ܘܐܗܐ ܚܡܬܐ ܚܬܘܟ ܝܠܗ؟ ܠܐ، ܚܣ ܠܝ، ܠܐ ܝܠܗ ܚܬܝ، ܐܠܐ ܒܪܬ ܚܡܝܢܝ ܝܠܗ. ܥܠܕܘܝܐ ܝܘܬ ܩܬܝ، ܣܛܢܐ. ܫܬܝ. ܫܬܝ ܩܕ ܫܚܢܬ، ܫܬܝ. ܢܢܝ ܠܘܟ؟ ܒܣܝܡܐ. ܢܢܝ ܠܘܟ ܐܘܪܙܐ. ܣܘܪܝܐ! ܣܘܪܝܐ! ܡܬܝ ܡܐܟܘܠܬܐ ܩܐ ܕܐܗܐ ܙܘܓܐ ܚܠܝܐ. ܓܠܕܐ! ܗܝܓܗ ܫܘܪܐ ܠܗ ܓܘܠܝܬ ܒܫܬܝܐ ܚܡܪܐ، ܩܕܠܐ ܒܬܪ ܩܕܠܐ. ܫܘܪܐ ܠܗ ܗܩܘܝܐ ܩܬܢ ܒܘܬ ܚܝܘܬܗ، ܕܐܟܝ ܟܕ ܗܘ ܙܥܘܪܐ ܡܬܗ ܦܝܫܠܗ ܡܘܩܕܬܐ ܘܣܠܝܒܬܐ ܒܐܝܕ ܕܫܡܢ̈ܐ، ܘܗܘ ܦܝܫܐ ܓܠܝܒܐ ܡܢ ܚܦܩܐ ܕܝܡܗ، ܠܘܒܠܗ ܥܡ ܕܫܡܢ̈ܐ ܠܡܬܗ. ܓܘܪܘܣܐ ܬܡܐ ܗܘܩܝ ܠܗ ܩܬܢ ܕܐܟܝ ܗܘ ܡܢ ܒܬܪ 25 ܫܢ̈ܐ ܡܢ ܚܝܘܬܗ ܓܘ ܕܗܝ ܡܬܐ ܬܦܝܩ ܠܗ ܒܚܕܐ ܢܩܒܐ ܐܬܘܪܝܬܐ، ܐܝܢ ܕܝܗܘܐ ܒܟܬܗ ܣܘܪܝܐ، ܐܝܢ ܕܗܘܐ ܠܗ ܣܒܒ ܡܕܥܪܗ ܠܐܝܬܘܬܗ ܐܬܘܪܝܬܐ، ܘܬܚܪ ܗܘܐ ܠܠܫܢܐ ܕܝܡܗ. ܐܦܢ ܕܗܘ ܓܘܝܪܐ ܗܘܐ ܩܐ ܣܘܪܝܐ ܩܐ 15 ܫܢ̈ܐ، ܐܝܢܐ ܗܡܙܡܬܗ ܡܒܝܘܢܐ ܝܗܘܐ ܐܝܟ ܢܘܟܪܝܬܐ. ܚܘܒܝ ܪܒܐ ܓܘܪܐ ܝܠܗ ܩܐ ܐܪܚܝ، ܘܩܐ ܕܐܗܐ ܙܘܓܐ ܒܚܠܝܐ ܘܗܕܟܐ ܒܪܬܐ ܢܓܒ ܘܫܦܝܪܬܐ، ܗܐ؟ ܣܘܪܝܐ. ܒܪܬܐ ܢܓܒ. ܓܘܠܝܬ، ܠܐ، ܐܢܐ ܚܠܨ. ܐܠܗܝ، ܡܘܕܝ ܥܒܕܢ؟ ܚܬܝ ܐܣܬܪ، ܐܚܘܢܝ ܝܫܘܥ، ܦܪܦܘܠܐ ܝܘܢ ܒܝܘܟܘܢ، ܦܚܠܝܬܘܢ. ܩܕܡܬܐ ܕܝܘܡܐ ܬܪܝ، ܚܙܐ ܠܝ ܨܦܝܝ ܦܘܪܣܬ ܘܪܒܐ ܠܚܘܡܬܐ، ܡܡܠܠܢ ܛܝܡܐ ܕܚܕ ܣܘܣܐ ܡܢ ܓܘܠܝܬ، ܟܕ ܗܘ ܗܕܝܐ ܨܠܝܠܐ ܘܪܒܐ ܢܚܝܦܐ ܡܢ ܥܒܕܐ ܕܠܐ ܝܠܗ ܕܥܒܪ. ܩܕܡܬܐ ܒܪܝܟܬܐ ܐܚܘܢܝ ܓܘܠܝܬ. ܐܝܫܝ، ܐܢܐ ܪܒܐ ܫܘܫܝܬܢ. ܠܐ ܡܨܝܢ 10 ܦܣܘܥܝ̈ܬܐ ܐܚܪ̈ܢܐ ܐܙܠܢ ܒܐܩܠܝ. ܠܐ ܬܚܡܢ ܐܣܬܪ، ܐܚܘܢܢ ܓܘܠܝܬ ܒܬ ܙܒܢ ܠܢ ܚܕ ܡܢ ܕܐܢܝ ܣܒ̈ܬܗ، ܘܐܚܢܢ ܟܠ ܚܕܘܬܐ ܒܬ ܦܪܥܚ ܠܗ ܗܩܘܬܗ ܘܛܥܢܚ ܠܗ ܡܢܬܗ. ܕܘܣܬܝ، ܠܐ ܐܚܟܝ ܚܕ ܣܘܣܐ. ܐܝܢܐ ܐܢ ܦܩܕܝܬܘܢ ܟܠܗ ܡܢܕܝ ܒܝܬܐ ܒܬ ܡܛܢ ܠܗ ܠܣܘܣܐ ܩܬܘܟܘܢ. ܘܐܢ ܦܝܫܝܬܘܢ 10 ܫܢ̈ܐ ܚܕ ܢܪܚܐ، ܐܢܐ ܘܣܘܪܝܐ ܒܬ ܙܝܕ ܐܝܩܪܢ، ܘܕܐܟܠܘܟ ܡܢ ܟܠܗ ܚܠܡܬ ܕܦܠܛ ܡܢ ܐܝܕܢ. ܒܣܝܡܐ ܪܒܐ. ܘܡܢ ܒܬܪ ܐܟܠܢ ܛܥܡܬܢ، ܫܘܪܐ ܠܢ ܗܩܘܝܐ ܩܐ ܓܘܠܝܬ ܒܘܬ ܩܨܬܢ، ܘܩܡܘ ܒܥܪܩܚ ܘܒܫܒܩܚ ܠܡܬܢ. ܗܘ ܦܫܡ ܠܗ ܪܒܐ. ܗܝܓܗ ܗܘܙܪ ܠܢ ܓܢܢ ܘܫܒܝܩ ܠܢ ܠܓܘܠܝܬ ܘܠܒܟܬܗ. ܐܦܢ ܕܗܘ ܛܠܒ ܠܗ ܡܢܢ ܦܝܫܚ ܒܘܫ ܙܘܕܐ ܟܣܠܗ، ܐܝܢܐ ܐܚܢܢ ܡܘܟܡܠ ܠܢ ܠܣܦܪܢ، ܒܚܕ ܦܫܡܬܐ ܓܘܪܬܐ ܦܪܝܫ ܠܢ ܡܢܗ. ܐܣܬܪ ܠܐ ܝܠܗ ممكن ܡܛܝܐ ܩܐܠܘܟ، ܠܐ ܡܛܝܐ ܩܐܠܘܟ. ܠܐ، ܗܠܒܬ ܠܐ. ܐܣܬܪ ܩܬܝ ܝܠܗ، ܒܬ ܡܛܝܐ ܩܬܝ. ܒܪܘܢܝ ܡܫܡܥ، ܠܐ ܡܛܝܐ ܩܐܠܘܟ. ܡܥܒܪܐ ܓܘ ܡܘܚܘܟ، ܠܐ ܡܛܝܐ، ܠܐ ܡܛܝܐ ܩܐܠܘܟ، ܠܐ ܡܛܝܐ ܩܐܠܘܟ. ܒܣ، ܦܘܫ ܠܟܝ ܡܘܚܝ. ܝܠܐ ܢܩܠܬ ܐܝܕܘܟ ܠܐ ܡܪܘܛܐ ܥܠ ܝܡܘܟ. ܝܘܠܝܘܣ ܐܚܘܢܝ، ܝܘܠܝܘܣ ܐܚܘܢܝ، ܝܘܠܝܘܣ ܐܚܘܢܝ. ܐܝܫܝ؟ ܐܝܫܝ؟ ܩܡܘܕܝ ܒܟܝܐ ܝܘܬ؟ ܡܢ ܚܕܘܬܝ. ܐܘܦ ܐܢܐ ܚܕܝܬܐ ܝܘܢ ܐܝܫܝ. ܐܢܐ ܘܐܢܬ ܫܡܛ ܠܢ ܟܠܗ ܟܬܪܐ ܕܚܕܪ̈ܘܢܢ، ܘܫܒܝܩ ܠܢ ܠܒܝܬܢ ܘܚܝܘܬܢ ܩܕ ܗܘܐ ܚܕ ܡܘܕܠܐ. ܐܝܫܝ، ܐܢ ܚܝܚ ܓܘ ܩܨܪ̈ܐ ܒܢܝ̈ܐ ܓܘ ܗܘܐ، ܘܐܢ ܕܡܟܚ ܥܠ ܬܘܪ̈ܢܘܣܐ ܡܠܟܝ̈ܐ، ܘܐܣܩܚ ܓܘ ܐܡܦܪܛܘܪܘܬܐ ܕܡܠܟ̈ܐ، ܐܝܢܐ ܠܐ ܡܫܟܚܚ ܒܝܬܐ ܪܗܬ ܐܝܟ ܒܝܬܐ ܕܓܘܪܘܣ ܠܢ ܓܘܗ. ܐܢܐ ܒܝܘܟ ܥܡܘܟ ܦܨܝܚܬܐ ܝܘܢ ܐܝܫܝ. ܐܝܢܐ ܒܝܬܐ، ܠܝܬ ܐܝܟ ܒܝܬܐ ܕܓܘܣܐ ܕܝܡܐ ܐܝܫܝ. ܠܝܬ. ܕܘܣܬܝ! ܦܬܐ ܝܠܗ ܡܪܝ. ܗܠܒܬ ܛܒܬܐ ܝܠܗ ܕܘܣܬܝ. ܣܒܒ ܐܢܐ ܒܪܘܢܐ ܕܛܒܬܐ ܝܘܢ. ܙܘܙ̈ܟ ܡܘܢܫܝܬܐ ܝܬ ܗܘܐ. ܐܓܐ ܓܘܪܐ، ܫܩܘܠ ܦܠܓܐ ܕܐܢܝ ܙܘܙ̈ܐ ܩܬܘܟ، ܣܒܒ ܦܠܠܘܟ ܝܢܐ. ܐܢ ܒܥܝܢ ܗܘܐ ܠܙܘܙ̈ܟ ܟܠܗ ܟܣܠܝ ܗܘܐ. ܐܓܐ ܓܘܠܝܬ، ܚܫܝܚܐ ܝܘܬ ܬܪܨܢ ܠܘܟ ܚܕܐ ܩܝܡܬܐ ܡܢ ܕܗܒܐ، ܠܫܒܩܐ ܕܟܪܐ ܦܝܫܢܐ ܢܡܘܢܐ ܕܓܘܫܡܘܟ ܓܢܒܪܐ. ܬܡܘܢ ܐܙܠܚ. ܐܟܠܬ ܠܘܟ ܚܛܪ. ܚܕܟܐ ܚܡܘܠ ܝܫܝ. ܐܗ، ܦܘܠܘܒܪ! ܠܐ ܕܝܪܬܢܐ. ܐܗ، ܦܘܠܘܒܪ! ܢܐ ܒܪܐ. ܐܗ، ܡܢ ܕܝܪܢ ܦܘܠܘܒܪ؟ ܦܘܠܘܒܪ ܓܠܪܐ، ܣܢܢܕܐ. ܟܠ ܕܫܐ! ܓܘܠܝܬ، ܡܠܘܟ؟ ܦܝܫܐ ܝܠܗ ܕܘܪܒܢܐ ܒܣܟܝܢܬܐ ܕܚܕ ܡܢ ܕܐܢܝ ܩܟܓ̈ܐ. ܐܢܐ ܒܙܘܕܐ ܪܒܐ ܙܕܥ ܠܝ ܐܠܗ. ܐܝܢܐ ܓܢܒܪܘܬܐ ܕܓܘܠܝܬ ܘܚܝܠܗ ܡܘܚܙܐ ܠܗܘܢ ܩܬܝ ܩܕ ܗܘ ܕܪܒܐ ܥܡܘܩܐ ܝܗܘܐ ܚܕ ܓܠܚܐ ܦܫܝܛܐ. ܐܢܐ ܚܙܝܐ ܠܝ ܓܢܝ ܩܡ ܓܘܠܝܬ ܡܢ ܚܕ ܐܢܫܐ ܪܒܐ ܙܒܘܢ ܘܙܥܘܪܐ. ܗܝܓܗ ܫܟܪܓܝ ܩܬܗ ܕܩܡ ܦܪܩ ܠܢ ܡܢ ܐܝܕܬܐ ܕܕܫܡܢ̈ܐ. ܘܓܘܓ ܠܢ ܒܐܘܪܚܐ ܗܠ ܡܛܐ ܠܢ ܚܕܐ ܪܘܡܬܐ. ܬܡܐ ܓܘܠܝܬ ܩܡ ܡܚܙܐ ܠܗ ܩܬܢ ܡܪܬܐ ܕܚܕ ܡܪܝܐ. ܛܠܒ ܠܗ ܡܢܢ ܕܒܩܪܚ ܥܠ ܟܗܢܐ ܐܚܝܩܪ. ܫܠܡܐ ܥܠ ܚܬܝ. ܒܫܝܢܐ. ܡܘܪܝܐ ܒܝܬ ܩܫܐ ܐܚܝܩܪ ܐܝܟܐ ܝܠܗ؟ ܗܝ، ܗܝ، ܬܝܡܘܢ ܒܬܪܝ، ܡܚܙܝܢ ܩܬܘܟܘܢ. ܒܣܡܬܐ. ܚܕ ܕܩܝܩܐ ܟܠܝܡܘܢ ܠܗ ܚܙܢ ܩܪܝܢܐ ܐܝܬܢ. ܒܣܡܬܐ. ܗܝܓܗ ܦܠܝܛ ܠܗ ܟܗܢܐ ܐܚܝܩܪ، ܩܡ ܟܝܕ ܠܢ ܕܥܒܪܚ ܠܒܝܬܗ. ܬܡܐ ܬܒ ܠܢ ܐܟܠ ܠܢ ܘܫܬܝ ܠܢ، ܫܘܪܐ ܠܢ ܗܩܘܝܐ ܩܬܗ ܩܨܬܢ ܗܠ ܕܗܘ ܕܩܝܩܐ. ܟܗܢܐ ܐܚܝܩܪ ܪܒܐ ܩܡ ܡܚܒ ܠܢ، ܡܘܚܫܚ ܠܗ ܦܝܫܚ ܒܘܪܟܐ ܠܥܘܕܠܐ. ܘܚܝܘܬܢ ܓܘ ܡܬܐ ܕܚܒܘܪܝܐ ܫܘܪܐ ܠܗ ܓܘ ܚܕ ܚܠܘܠܐ ܪܒܐ ܣܘܕܢܐ. ܟܕ ܚܕܟܡܐ ܝܘܡܢ̈ܐ ܡܢ ܩܕܡ ܨܘܡܐ، ܦܝܫ ܠܗܘܢ ܟܝܕܐ ܚܕ ܕܪܝܐ ܐܢܫ̈ܐ ܕܡܬܐ، ܕܪܬܐ ܕܥܘܡܪܐ ܕܡܪܝ ܐܕܝ ܫܠܝܚܐ، ܚܕܐ ܡܫܬܘܬܐ ܓܘܪܬܐ ܡܘܒܣܡ ܠܗ ܠܕܐܢܝ ܐܢܫ̈ܐ ܟܝܕܐ. ܡܢ ܒܬܪ ܦܝܫ ܠܢ ܒܘܪܟܐ ܐܢܐ ܘܐܣܬܪ ܥܠ ܥܘܕܠܐ، ܐܝܟ ܩܢܘܡ̈ܐ ܕܣܘܢܗܕܘܣ 318 ܐܒܗ̈ܐ. ܗܕܟܐ ܒܢܝ̈ ܚܒܘܪܝܐ ܕܝܪܗܘܢ ܥܠ ܚܠܘܠܢ ܘܫܘܪܟ ܠܗܘܢ ܓܘ ܚܕܘܬܢ، ܘܡܘܚܙܐ ܠܗܘܢ ܥܠ ܚܘܒܐ ܩܬܢ، ܐܝܟ ܕܐܢ ܐܢܐ ܘܐܣܬܪ ܒܢܘܢ̈ܐ ܝܘܚ ܗܘܐ. ܚܕܘܬܢ ܐܢܐ ܘܐܣܬܪ ܠܐ ܝܗܘܐ ܕܐܚܟܝ ܦܝܫ ܠܢ ܒܘܪܟܐ ܥܠ ܥܘܕܠܐ، ܐܝܢܐ ܐܘܦ ܫܘܬܦܬܐ ܕܒܢܝ̈ ܚܒܘܪܝܐ، ܐܢܝ ܕܩܡ ܩܒܠܝ ܠܢ ܒܝܠܝܗܝ، ܦܬܚ ܠܗܘܢ ܒܬܘ̈ܬܝܗܝ ܩܬܢ. ܩܐ ܬܠܬܐ ܝܘܡܢ̈ܐ ܗܘܐ ܠܗܘܢ ܝܠ̈ܐ ܘܒܢܬ̈ܐ، ܣܒ̈ܐ ܘܣܒܝܬ̈ܐ ܕܒܢܝ̈ ܚܒܘܪܝܐ، ܒܗܕܪܐ ܘܫܪܘܟܐ ܘܒܪܩܕܐ ܓܘ ܚܠܘܠܢ. ܘܗܕܟܐ ܪܓܫ ܠܢ ܒܪܗܬܘܬܐ ܘܒܫܝܢܐ ܓܘ ܡܬܐ ܕܚܒܘܪܝܐ، ܒܝܬ ܡܥܡܪܢ ܚܕܬܐ ܘܒܝܬ ܕܥܬܝܕ ܕܒܢܘܢ̈ܢ. ܠܐ ܡܢܫܢ ܕܐܢܝ ܦܬܘܬ̈ܐ ܕܝܡܬ̈ܐ ܓܘ ܡܬܐ ܕܚܒܘܪܝܐ. ܘܒܚܕܟܡܐ ܙܘܙ̈ܐ ܕܐܣܬܪ ܡܘܝܬܐ ܡܢܗ، ܡܨܐ ܠܢ ܙܒܢܚ ܚܕ ܒܝܬܐ ܓܘ ܡܬܐ. ܒܫܪܝܬܐ ܚܙܐ ܠܢ ܟܬܘܢܝܬ̈ܐ ܒܚܝܘܬܐ ܚܕܬܐ. ܐܝܢܐ ܢܝܚܐ ܒܢܝܚܐ ܫܘܪܐ ܠܢ ܒܝܠܦܐ ܐܠ ܪܒܐ ܡܢܕܝܢ̈ܐ. ܘܐܣܬܪ ܫܘܪܐ ܠܗ ܡܚܙܘܝܐ ܐܠ ܣܠܓܘܬܐ ܘܢܓܝܒܘܬܐ ܐܝܟ ܒܟܬܐ ܕܒܝܬܐ. ܚܕ ܣܗܡܐ ܡܢ ܒܟܬܬ̈ܐ ܕܡܬܐ ܟܐ ܗܝܪܝ ܗܘܘ ܩܐ ܐܣܬܪ ܩܐ ܡܠܦܬܗ ܘܗܝܪܬܗ ܓܘ ܣܢܝܩܘܝܬ̈ܐ ܒܝܬܝ̈ܐ. ܦܪܝܫܐܝܬ ܫܘܪܬܢ ܚܠܬܘ ܢܙܐ، ܐܝ ܕܟܐ ܡܘܪܐ ܗܘܐ ܪܒܐ ܥܕܢܐ ܠܐܣܬܪ. ܘܥܒܝܪܗܘܢ ܝܘܡܢ̈ܐ، ܢܣܝܢܐ ܕܐܣܬܪ ܒܘܫ ܙܝܕ ܠܗ ܐܝܟ ܬܓܒܪܢܬܐ ܕܒܝܬܐ. ܘܐܘܦ ܐܢܐ ܢܝܚܐ ܒܢܝܚܐ ܡܘܟܡܠ ܠܝ ܠܒܢܝܬܐ ܕܒܝܬܐ. ܘܪܒܐ ܥܕܢܬ̈ܐ ܟܐ ܗܘܢ ܓܘ ܚܩܠܢ̈ܐ ܗܝܘܪܐ ܩܐ ܐܢܫ̈ܐ ܕܡܬܐ. ܡܢ ܒܬܪ ܚܕ ܡܬܚܐ ܕܚܝܘܬܢ ܓܘ ܚܒܘܪܝܐ، ܚܙܐ ܠܢ ܚܕܐ ܣܢܝܩܘܬܐ ܓܘܪܬܐ ܩܐ ܒܢܝܬܐ ܕܚܕܐ ܡܕܪܫܬܐ، ܣܒܒ ܠܝܬ ܗܘܐ ܠܗܘܢ. ܒܫܪܝܬܐ، ܚܕ ܣܗܡܐ ܚܘܪܕܩܢ̈ܐ ܘܓܘܪ̈ܢܐ ܕܡܬܐ ܟܠܐ ܠܗܘܢ ܕܪܩܘܒܠ ܕܐܝ ܬܚܡܢܬܢ ܩܐ ܒܢܝܬܐ ܕܡܕܪܫܬܐ. ܣܒܒ ܠܐ ܒܥܝ ܗܘܘ ܝܘܠܦܢܐ ܕܦܪܣ ܗܘܐ ܓܘ ܡܬܐ. ܒܘܬ ܗܕܟ ܠܐ ܡܘܚܒ ܠܗܘܢ ܐܗܐ ܦܨܘܠܬܐ ܕܡܢܬܝܬܐ ܕܐܙܠܐ ܗܘܐ ܠܩܕܡܐ. ܐܝܢܐ ܟܗܢܐ ܐܚܝܩܪ ܥܡ ܚܕ ܣܗܡܐ ܓܘܪܐ ܕܒܢܝ̈ ܡܬܐ ܡܘܚܙܐ ܠܗܘܢ ܚܘܒܐ ܩܐ ܕܐܗܐ ܬܚܡܢܬܐ. ܘܒܢܝܢܐ ܕܡܕܪܫܬܐ ܫܘܪܐ ܠܗ ܒܪܝܡܐ ܢܝܚܐ ܢܝܚܐ. ܟܕ ܐܣܬܪ ܩܪܝܬܐ ܝܗܘܐ ܓܘ ܡܕܪܫܬܐ ܕܡܫܢܝܪ̈ܐ ܓܘ ܐܘܪܡܝ، ܒܢܝܢܐ ܕܡܕܪܫܬܐ ܗܕܟܐ ܥܒܝܕ ܠܢ، ܡܕܡܘܝܐ ܠܕܗܝ ܡܕܪܫܬܐ ܕܐܣܬܪ ܩܪܝܬܐ ܝܗܘܐ ܓܘܗ. ܩܐ ܐܢܫ̈ܐ ܕܚܒܘܪܝܐ، ܐܢܫ̈ܐ ܕܡܬܘܬ̈ܐ ܐܚܪ̈ܢܐ، ܗܘ ܦܨܠܐ ܚܕܬܐ ܕܒܢܝܢܐ ܡܥܓܒܢܐ ܝܗܘܐ ܩܬܝܗܝ. ܣܒܒ ܐܢܝ ܝܠܝܦܐ ܝܗܘܘ ܥܠ ܒܬܘܢ̈ܐ ܕܛܝܢܐ ܝܢ ܟܐܦ̈ܐ ܕܛܘܪ̈ܢܐ. ܐܢܝ ܦܨܘܠܝܬ̈ܐ ܕܒܢܝܬܐ ܕܡܕܪܫܬܐ ܠܐ ܐܬܝ ܗܘܘ ܠܬܡܡܬܐ، ܐܢ ܟܗܢܐ ܐܚܝܩܪ ܠܐ ܗܘܐ ܫܘܪܟܐ ܥܡܢ، ܟܕ ܗܘ ܕܒܚ ܠܗ ܚܕܐ ܟܡܝܘܬܐ ܓܘܪܬܐ ܡܢ ܙܘܙ̈ܐ ܕܥܕܬܐ ܩܐ ܒܢܝܬܐ ܕܐܗܐ ܡܕܪܫܬܐ. ܘܗܘ ܗܡܫܐ ܟܐ ܐܬܐ ܗܘܐ ܘܣܚܒܪ ܗܘܐ ܥܠ ܦܘܠܚܢܐ، ܘܟܐ ܝܗܒܠ ܗܘܐ ܠܒܘܪܟܬܗ ܘܛܥܢܬܐ ܕܡܢܬܗ ܩܐ ܟܠܗ ܐܢܝ ܦܠܚ̈ܐ ܘܫܪ̈ܝܟܢܐ. ܘܒܢܘܢ̈ܐ ܛܢܢ̈ܐ ܕܚܒܘܪܝܐ ܟܠܐ ܠܗܘܢ ܩܡ ܫܡܫܐ ܕܡܩܕܡܬܐ ܕܩܝܛܐ. ܩܐ ܬܠܬܐ ܝܪ̈ܚܐ ܕܠܐ ܟܠܝܬܐ ܗܪ ܗܘܐ ܠܗܘܢ ܒܢܝܐ ܘܒܢܝܐ ܘܦܠܚܐ ܒܟܫܝܪܘܬܐ. ܟܫܝܪ̈ܐ ܕܚܒܘܪܝܐ ܠܐ ܟܠܐ ܠܗܘܢ ܡܢ ܦܘܠܚܢܐ ܘܒܢܝܬܐ، ܗܠ ܕܗܘ ܝܘܡܐ ܕܒܢܝܢܐ ܟܡܝܠ ܠܗ، ܘܫܘܪܐ ܠܗ ܡܩܪܘܝܐ ܓܘ ܡܕܪܫܬܐ. ܐܠܦ. ܒܝܬ. ܒܝܬ. ܓܡܠ. ܓܡܠ. ܕܠܬ. ܕܠܬ. ܗܐ. ܗܐ. ܘܘ. ܘܘ. ܙܝܬ. ܙܝܬ. ܚܝܬ. ܚܝܬ. ܛܝܬ. ܛܝܬ. ܝܘܕ. ܝܘܕ. ܟܦ. ܟܦ. ܠܡܕ. ܠܡܕ. ܡܝܡ. ܡܝܡ. ܐܠܦ ܙܩܦܐ ܐ. ܐܠܦ ܙܩܦܐ ܐ. ܒܝܬ ܙܩܦܐ ܒܐ. ܒܝܬ ܙܩܦܐ ܒܐ. ܓܡܠ ܙܩܦܐ ܓܐ. ܓܡܠ ܙܩܦܐ ܓܐ. ܐܠܦ ܙܩܦܐ ܐ. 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 ܒܝܬ ܙܩܦܐ ܒܐ. ܒܝܬ ܙܩܦܐ ܒܐ. ܓܡܠ ܙܩܦܐ ܓܐ. ܓܡܠ ܙܩܦܐ ܓܐ. ܙܩܦܐ ܓܐ. ܐܣܬܝܪ ܟܐ ܡܩܪܝܐ ܗܘܐ ܠܫܢܐ ܣܘܕܝܐ، ܘܐܢܐ ܟܐ ܡܩܪܢ ܗܘܐ ܠܫܢܐ ܢܘܟܪܝܐ. Русский язык. Е, ё, Ж, З, И, И, Т, Л, Ю, Я. ܗܕܝܐ ܒܬ ܩܪܚ ܠܚܕܟܡܐ ܓܪ̈ܓܐ ܡܢ ܡܙܡܘܪܐ ܕܕܘܝܕ. ܛܘܒܘܗܝ ܠܗܘ ܓܒܪܐ ܕܒܐܘܪܚܐ ܕܥܘܠܐ ܠܐ ܗܠܟ. ܡܥܢܝܘܗ، ܛܘܒܐ ܠܗܘ ܐܢܫܐ ܕܒܐܘܪܚܐ ܕܒܝܫܐ ܠܐ ܐܙܠ. ܝܘܠܦܢܐ ܕܝܝ ܘܐܣܬܝܪ ܚܕ ܢܛܘܬܐ ܕܡܝ̈ܐ ܝܗܘܐ ܡܘܕܒܩܐ ܡܢ ܝܡܐ ܕܝܘܠܦܢܐ ܕܟܗܢܐ ܐܚܝܩܪ، ܗܘ ܕܟܐ ܡܩܪܝ ܗܘܐ ܠܫܢܐ ܣܦܪܝܐ. ܡܢ ܒܬܪ ܚܕܟܡܐ ܫܢ̈ܐ، ܡܘܩܡ ܠܢ ܚܕܟܡܝܘܬܐ ܓܘܪܬܐ ܕܝܠܘܦ̈ܐ. ܗܝܓܗ ܐܣܬܝܪ ܟܠܐ ܠܗ ܡܢ ܡܩܪܝܬܐ، ܣܒܒ ܩܡ ܗܘܐ ܠܢ ܒܪܘܢܐ، ܒܪܘܢܝ ܝܚܝܕܝܐ ܝܘܣܦ. ܒܪܝܬܐ ܕܝܘܣܦ ܕܪܐ ܠܗ ܚܕܐ ܚܕܘܬܐ ܓܘܪܬܐ ܓܘ ܚܝܘܬܢ. ܣܒܒ ܟܠܗ ܐܢܝ ܫܢ̈ܐ ܕܓܘ ܚܒܘܪܝܐ، ܐܦܢ ܐܣܬܝܪ ܚܕܝܬܐ ܝܗܘܐ، ܐܝܢܐ ܪܒܐ ܓܗ̈ܐ ܟܐ ܒܟܝܐ ܗܘܐ ܘܦܫܡܐ ܗܘܐ ܟܡܐ ܕܬܟܪܐ ܗܘܐ ܠܐܒܗ̈ܘܗ. ܐܝܢܐ ܒܪܝܬܐ ܕܝܘܣܦ ܫܒܝܩ ܠܗ ܕܡܢܫܝܐ ܠܡܚܢܝܬܗ. ܘܪܒܐ ܡܢ ܚܒܪ̈ܝܬܐ ܕܐܣܬܝܪ ܟܐ ܬܦܩܝ ܗܘܘ ܒܝܗ، ܟܐ ܚܡܠܝ ܗܘܘ ܥܡ ܒܪܘܢܝ ܝܘܣܦ. ܘܪܒܐ ܡܢܝܗܝ ܐܡܗ̈ܬܐ ܝܗܘܘ، ܐܢܝ ܕܟܐ ܡܠܦܝ ܗܘܘ ܠܗ ܒܘܬ ܬܓܒܪܬܐ ܘܓܪܘܣܬܐ ܕܝܠܕ̈ܐ ܙܥܘܪ̈ܐ. ܐܢܐ ܪܒܐ ܟܐ ܡܥܒܪܢ ܗܘܐ ܥܕܢܐ ܥܡ ܒܪܘܢܝ ܝܘܣܦ، ܡܠܘܦܐ ܘܛܘܠܐ ܥܡܗ، ܝܗܒܠܗ ܩܬܝ ܗܘ ܚܘܒܐ ܘܚܢܢܐ ܕܟܠ ܒܪܘܢܐ ܣܢܝܩܐ ܝܠܗ ܐܠܗ. ܐܢܝ 18 ܫܢ̈ܐ ܚܠܝܐ ܓܘ ܡܬܐ ܕܚܒܘܪܝܐ، ܚܬܡ ܠܗܘܢ ܩܡ 6 ܝܪ̈ܚܐ. ܟܕ ܚܕܐ ܩܕܡܬܐ ܘܐܢܐ ܡܩܪܘܝܐ ܓܘ ܐܘܢܝ، ܐܬܐ ܠܗ ܥܠܝ ܟܗܢܐ ܐܚܝܩܪ، ܡܕܘܥܝ ܒܘܬ ܚܕ ܐܪܚܐ ܡܢ ܪܚܩܐ ܐܬܝܐ ܩܐ ܚܙܝܬܝ. ܝܐ ܪܒ، ܡܢܝ ܒܗܘܐ ܐܗܐ ܐܪܚܐ؟ ܡܢܝ ܐܝܬ ܕܠܐ ܝܘܢ ܚܙܝܐ ܡܢ ܓܢܒܐ؟ ܡܘܡܟܢ ܝܠܗ ܕܩܫܐ ܐܚܝܩܪ ܕܗܘܐ ܦܪܡܝܐ ܓܠܛܐ؟ ܡܢܝ ܒܗܘܐ ܐܗܐ ܐܢܫܐ؟ ܐܠܗܐ ܥܒܕ ܠܗ ܚܝܪ ܪܒܝ. ܐܝܬܠܘܟ ܐܪܚܐ ܒܪܘܢܝ. ܐܘܐ ܝܘܠܝܘܣ ܝܠܗ، ܐܚܘܢܐ ܕܐܣܬܪ. ܐܢܐ 18 ܫܢ̈ܐ ܠܐ ܚܙܝܐ ܝܘܢ ܒܒܐ. ܒܫܝܢܐ ܐܬܝܬ ܡܬܝܢ ܝܘܠܝܘܣ. ܝܘܠܝܘܣ ܪܒܐ ܩܪܝܪܐ ܝܗܘܐ ܒܬܦܩܬܐ ܒܝܝ. ܡܢ ܒܬܪ ܡܘܥܒܪܢ ܬܪܝ ܣܥܬ̈ܐ ܓܘ ܡܕܪܫܬܐ، ܢܘܒܠ ܠܝ ܠܒܝܬܐ ܩܕ ܚܙܝܐ ܠܚܬܐ ܐܣܬܪ. ܐܣܬܪ، ܐܝܬܠܟܝ ܐܪ̈ܚܐ. ܒܫܝܢܐ ܐܬܐ ܠܗܘܢ ܐܪ̈ܚܝ. ܝܘܠܝܘܣ! ܝܘܠܝܘܣ! ܐܢܐ ܚܠܦܘܟ ܝܘܠܝܘܣ! ܝܘܠܝܘܣ! ܐܢܐ، ܝܘܠܝܘܣ! ܝܘܠܝܘܣ، ܐܢܐ ܚܠܦܘܟ! ܝܘܠܝܘܣ! ܝܘܠܝܘܣ، ܐܢܐ ܚܠܦܘܟ! ܝܘܠܝܘܣ! ܝܘܠܝܘܣ! ܝܘܠܝܘܣ، ܐܝܟܐ ܝܘܬ؟ ܐܢܐ ܚܠܦܘܟ! ܝܘܠܝܘܣ، ܐܢܐ ܚܠܦܘܟ! ܝܘܠܝܘܣ، ܐܝܟܐ ܝܘܬ؟ ܐܢܐ 18 ܫܢ̈ܐ، ܝܘܠܝܘܣ، ܒܣܦܪܐ ܡܢܘܟ، ܝܘܠܝܘܣ. ܐܝܟ ܕܐܣܬܪ ܒܪܝܟܬܐ ܘܒܢܫܩܗ، ܝܘܠܝܘܣ ܟܠܝܐ ܝܗܘܐ ܕܘܙ، ܐܢܝ ܥܝܢܘ̈ܗ ܒܠܝܩܐ، ܐܝܟ ܕܐܢ ܠܐ ܝܕܥ ܐܢܐ ܩܐ ܡܢܝ ܝܠܗ. ܠܐ ܡܨܐ ܠܝ ܕܕܒܩܢ ܠܗ ܓܢܝ ܡܢ ܒܟܝܐ. ܦܪܝܫܐܝܬ ܐܝܡܢ ܚܙܐ ܠܝ ܠܕܐܢܝ ܕܡܥ̈ܐ ܟܢܕܘܪ̈ܐ ܡܢ ܦܬܐ ܕܟܗܢܐ ܐܚܝܩܪ. ܒܪܘܢܝ ܝܫܝ، ܠܐ ܐܡܪܝ ܩܬܘܟ ܠܐ ܠܒܫ ܠܗ ܐܗܐ ܗܘܣܬܘܟ، ܠܐ ܝܠܗ ܒܪܙܬܐ. ܣܝܢܡ، ܗܘܫ ܡܝܬܝ ܠܗ ܥܒܕܝܐ ܘܕܪܝ ܠܗ ܒܪܝܫܗ. ܒܝܕܥܝܢ ܚܒܘܠܬ، ܒܝܕܥܝܢ. ܒܣܡܬ ܪܒܐ ܝܐ. ܗܕܟܐ ܗܡܐ، ܗܕܟܐ. ܐܝܟܐ ܡܛܝ ܠܗ ܩܨܬ ܕܘܟܪܬܐ؟ ܗܐ، ܒܕܗܘ ܝܘܡܐ ܥܒܕ ܠܢ ܚܕܐ ܡܫܬܘܬܐ ܓܘܪܬܐ. ܚܕ ܣܗܡܐ ܓܘܪܐ ܡܢ ܐܢܫ̈ܐ ܕܡܬܐ ܫܘܪܟ ܠܗ ܥܡܢ. ܘܡܢ ܒܬܪ 6 ܣܥܬ̈ܐ ܕܪܩܕܐ ܘܫܬܝܬܐ، ܘܐܝܡܢ ܐܪ̈ܚܐ ܒܘܪܒܙ ܠܗܘܢ، ܫܘܪܐ ܠܗ ܝܘܠܝܘܣ ܗܩܘܝܐ ܩܬܢ ܒ18 ܫܢ̈ܐ ܕܥܒܪ ܠܗܘܢ، ܕܐܟܝ ܗܘ ܗܘܝܐ ܝܠܗ ܛܒܝܐ ܒܬܪܢ ܩܕ ܩܛܠ ܠܢ ܩܐ ܬܡܙܬܐ ܕܫܡܗ. ܐܝܢܐ ܗܕܝܐ ܗܘ ܦܘܚܠܢ ܝܠܗ، ܐܬܝܐ ܝܠܗ ܩܐ ܣܙܓܪܬܐ ܩܕ ܡܕܥܪ ܠܢ ܥܠ ܡܬܐ ܕܕܝܠܡܐ. ܫܘܪܐ ܠܗ ܗܩܘܝܐ ܒܘܬ ܐܒܗ̈ܢ، ܒܘܬ ܡܚܢܝܬܝܗܝ ܡܢܢ، ܟܡܐ ܨܗܝܐ ܝܢܐ ܥܠ ܚܙܝܬܢ. ܘܗܕܟܐ ܗܘܐ ܠܗ ܗܩܘܝܐ ܘܒܫܬܝܐ. ܘܐܢܐ ܡܫܡܘܥܐ ܥܠܗ ܒܚܕ ܫܪܘܬܐ، ܓܫܘܩܐ ܓܘ ܕܐܢܝ ܥܝܢܘ̈ܗ ܕܠܝܬ ܗܘܐ ܓܘܗ ܕܘܙܘܬܐ. ܗܘܐ ܠܗ ܒܫܬܝܐ ܘܒܫܬܝܐ ܗܠ ܕܪܘܝ ܠܗ. ܝܘܠܝܘܣ، ܐܚܘܢܝ، ܐܙܠܚ ܕܡܟܚ ܐܚܪܢܐ. ܠܐ ܚܬܝ، ܠܐ. ܝܐ ܐܚܘܢܝ، ܕܪܢܟܝ ܝܠܗ، ܐܚܢܢ ܐܙܠܚ ܕܡܟܚ. ܠܐ. ܫܘܪܫܝܐ ܕܪܒܐ، ܐܚܢܢ ܕܪܒܐ ܫܘܪܫܝܐ. ܘܨܦܝܝ ܠܐ ܐܙܠܚ ܕܡܟܚ ܚܕܟܐ. ܡܢܝܚܐ ܗܠ ܩܕܡܬܐ. ܩܘ، ܩܘ ܐܚܘܢܝ. ܩܘ ܐܚܘܢܝ، ܩܘ ܐܙܠܚ ܕܡܟܚ. ܐܝ ܚܬܝ. ܠܐ ܚܬܝ، ܠܐ، ܠܐ ܚܬܝ. ܚܘܫ، ܚܘܫ. ܫܘܪܫܝܐ ܕܐܚܘܢܝ. ܚܘܫ، ܐܢܐ ܢܛܪܬ. ܐܢܐ ܡܟܣܢܘܟ ܐܚܘܢܝ. ܚܘܫ ܚܬܝ، ܚܘܫ، ܚܘܫ. ܝܘܣܦ ܒܪܘܢܝ، ܝܘܣܦ. ܩܘ ܒܪܘܢܝ، ܩܘ. ܝܘܣܦ، ܩܘ ܒܪܘܢܝ، ܐܙܠܚ ܕܡܟܚ. ܝܫܝ، ܠܐ ܐܬ ܕܡܟܬ؟ ܠܐ، ܐܢܬ ܡܘܟ، ܐܢܐ ܒܬ ܐܬܢ ܚܕܟܡܐ. ܐܦܢ ܝܘܠܝܘܣ ܡܚܙܘܝܐ ܝܠܗ ܚܘܒܐ ܘܣܝܡܦܬܝܘܬܐ، ܐܝܢܐ ܐܢܐ ܒܠܒܝ ܗܠܐ ܐܝܬ ܗܘܐ ܙܕܘܥܬܐ ܘܫܟܘܬܐ، ܩܡܘ ܕܝܘܠܝܘܣ ܠܐ ܥܒܕ ܗܘܐ ܥܒܕܐ ܠܐ ܫܦܝܪܐ. ܓܘܪܒ ܠܝ ܕܢܛܪܢ ܠܐܣܬܪ ܠܒܪܘܢܝ ܝܘܣܦ، ܣܟܝܢܬܐ ܠܕܦܢܝ ܘܫܟܘܬܐ ܒܠܒܝ، ܐܝܢܐ ܚܝܠܐ ܕܫܪܫܝܬܐ ܕܗܘ ܠܝܠܐ ܩܪܡ ܠܗ ܥܠܝ، ܘܩܡ ܓܪܫ ܠܝ ܓܘ ܚܕܐ ܫܢܬܐ ܝܩܘܪܬܐ. ܠܐ ܪܓܫ ܠܝ ܡܢܗ ܐܠܐ ܒܡܩܘܚܬܐ ܕܒܪܘܢܝ ܝܘܣܦ، ܓܪܓܘܪܐ ܘܒܐܡܪܐ: ܒܒܝ، ܒܒܝ، ܒܘ ܒܒܝ. ܒܒܝ، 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 ܒܒܝ. ܟܦܘܪܐ! ܣܠܡ! ܟܦܘܪܐ! ܚܝܘܢ! ܣܠܡ! ܐܣܬܪ! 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 ܝܐ ܡܪܝܐ ܐܠܗܐ، ܡܪܐ ܕܥܠܝܐ، ܠܐ ܡܪܦܬ ܠܗ ܓܒܝܠܬܐ ܕܐܝܕܘܟ ܒܐܝܕܐ ܕܢܘܟܪܝܐ. ܠܝܠܐ ܒܡܢܝܢܐ ܕܥܪ̈ܒܐ ܒܠܝܠܝܐ، ܘܒܚܫܒܢܐ ܓܘ ܨܕܪܐ ܕܫܠܝܚ̈ܐ. ܚܢܢܐ ܘܡܪܚܡܢܐ، ܡܪܚܡ ܚܛܝ̈ܐ ܕܚܛܝ ܗܘܘ ܠܗܘܢ ܘܟܒܝܪ ܠܗܘܢ ܒܙܡܢ̈ܐ ܩܕܡܝ̈ܐ. ܘܗܕܟܐ ܐܣܬܪ ܩܒܝܪܐ ܠܢ ܓܘ ܕܪܬܐ ܕܥܘܡܪܐ، ܘܐܢܐ ܙܐ ܩܒܝܪܝ ܥܠ ܠܒܝ ܓܘ ܟܘܪܟܐ ܕܚܫܐ. ܚܒܪܐ ܕܩܛܠܬܐ ܕܝܘܠܝܘܣ ܘܚܬܗ ܡܛܐ ܠܗ ܥܠ ܡܬܐ ܕܕܠܡܐ، ܘܐܝܣܚܩ ܒܒܐ ܕܐܣܬܪ ܫܡܥ ܠܗ ܒܘܬ ܕܐܗܐ ܓܘܢܚܐ، ܘܩܘܘܠ ܠܗ ܒܘܬ ܫܩܠ ܠܗ ܛܘܠܗ. ܐܢܝ ܐܫܬܐ ܝܪ̈ܚܐ ܕܥܒܝܪ ܠܗܘܢ ܡܢ ܒܬܪ ܡܘܬܐ ܕܐܣܬܪ، ܐܝܟ 600 ܫܢ̈ܐ ܝܗܘܐ ܩܬܝ. ܠܝܬ ܗܘܐ ܝܘܡܐ ܘܠܐ ܙܐ ܠܝܠܐ ܕܠܐ ܗܘܢ ܗܘܐ ܚܦܝܩܐ ܥܠ ܩܒܪܗ، ܘܒܟܝܐ ܒܡܪܝܪܘܬܐ ܡܢ ܩܝܕܐ ܕܠܒܝ ܕܠܐ ܐܩܫ. ܗܝܓܗ ܒܢܝ̈ ܡܬܐ ܕܚܒܘܪܝܐ ܘܦܪܝܫܐܝܬ ܟܗܢܐ ܐܚܝܩܪ، ܦܩܘܕ ܠܗܘܢ ܥܠܝ ܕܫܒܩܢ ܥܠ ܒܝܬܝ ܘܥܠ ܡܬܝ، ܘܕܥܪܢ ܟܣ ܐܒܗܝ، ܩܘܡܐ ܕܗܘܢ ܪܚܩܐ ܘܡܢܫܢ ܥܠ ܕܪܕܝ. ܗܕܝܐ ܒܫܒܩܐ ܝܘܢ ܩܬܘܟ ܝܐ ܬܪܥܐ، ܗܕܟܐ ܚܠܝܩܐ، ܒܫܒܩܘܟܘܢ ܝܐ ܒܝܬܝ ܘܒܐܙܠܢ ܒܣܦܪ، ܩܘܡܐ ܕܡܢܕܪܫ ܫܪܢ ܥܠ ܚܝ̈ܐ ܚܕܬܐ. ܦܘܫ ܒܫܝܢܐ ܝܐ ܬܪܥܐ ܚܠܝܩܐ. ܒܒܝ، ܗܕܝܐ ܐܚܢܢ ܐܝܟܐ ܒܐܙܠܐ ܝܘܚ؟ ܒܕܝܪܚ ܠܒܝܬܢ ܒܪܘܢܝ. ܐܝܢܐ ܒܒܝ، ܬܪܥܐ ܕܒܝܬܐ ܩܡ ܚܠܩܬ ܠܗ، ܘܝܠܗ ܩܕܝܠܐ ܒܐܝܕܘܟ، ܡܘܕܝ ܒܬ ܥܒܕܬ ܒܕܐܘܐ ܩܕܝܠܐ؟ ܡܘ ܒܥܒܕܢ ܒܕܐܗܐ ܩܕܝܠܐ؟ ܗܕܝܐ ܒܬ ܚܙܝ ܒܪܘܢܝ. ܬܐ ܒܪܘܢܝ ܬܐ، ܐܙܠܚ ܦܪܚܢ. ܐܗܐ ܩܕܝܠܐ. ܠܐ ܝܠܗ ܩܬܢ. ܠܐ ܒܥܝܐ. ܐܝܢܐ ܕܡܛܚ ܬܡܐ ܒܪܘܢܝ ܚܙܝܬ ܠܗ ܗܘ ܒܝܬܐ ܕܡܗܡܙܘܡܐ ܒܣ. ܒܪܘܢܝ ܝܫܘܥ، ܬܟܬ ܠܐ ܗܘܬ ܐܬܝܐ ܠܒܝܬܝ، ܘܠܐ ܗܘܬ ܗܩܝܐ ܠܗܩܝܬܘܟ، ܘܠܐ ܗܘܢ ܫܡܝܥܐ ܠܗܕܟܐ ܗܩܝܬ ܥܓܙܢܬܐ ܘܕܪܕܝܢܬܐ. ܡܓܕ ܒܪܢܫܐ ܗܕܟܐ ܡܢܕܝܢ̈ܐ ܩܘܘܢܐ ܒܪܝܫܗ؟ ܗܕܝܐ ܡܘ ܪܝܫܐ ܝܠܗ؟ ܒܘܫ ܨܦܝܝ ܝܠܗ ܩܐܠܘܟ ܚܕܟܐ ܥܒܪܬ ܕܡܟܬ، ܩܕ ܦܓܪܘܟ ܘܬܚܡܢܝܬܘܟ ܡܢܝܚܝ. ܒܣܝܡܐ ܪܒܐ ܪܒܐ. ܐܝܢܐ ܐܢܐ ܠܐ ܡܨܢ ܛܠܢ. ܐܕܝܐ ܚܕܟܐ ܐܚܪܢܐ ܒܗܘܐ ܒܪܐ، ܩܕ ܐܙܠܚ ܒܐܘܪܚܐ. ܒܝܒܝ، ܒܝܒܝ، ܝܘܣܦ، ܝܘܣܦ. ܒܝܒܝ، ܒܝܒܝ، ܒܝܒܝ. ܬܐ ܒܪܘܢܝ، ܬܐ. ܒܝܒܝ. ܚܙܝܬ ܠܗ ܗܝܒܝ ܚܪܬܐ. ܒܝܒܝ، ܒܝܒܝ. ܝܘܣܦ. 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 ܒܒܝ، ܗܝ ܡܬܐ ܕܝܬ ܒܠܝܐ ܓܘܗ ܒܘܫ ܫܦܝܪܬܐ ܝܠܗ ܡܢ ܡܬܐ ܕܝܢ؟ ܗܐ ܒܪܘܢܝ، ܪܒܐ ܒܘܫ ܫܦܝܪܬܐ ܝܠܗ. ܘܒܙܐ ܐܢܫ̈ܐ ܘܩܝܢܘܬܗ ܒܘܫ ܫܦܝܪ̈ܐ ܝܢܐ. ܐܝܢܐ ܒܪܘܢܝ، ܚܕܟܡܐ ܓܘܪ̈ܢܐ ܕܡܬܐ ܚܪܒܐ ܡܘܝ ܠܗܘܢ ܥܠܗ. ܘܗܕܟܐ ܚܝܠܐ ܥܒܝܕ ܠܗܘܢ ܒܪܝܫܢ ܕܫܒܩܚ ܘܥܪܩܚ. ܘܗܪ ܒܥܪܩܚ ܒܪܘܢܝ. ܗܕܟܐ ܒܗܘܚ ܒܪܘܢܝ، ܒܓܘܓܐ ܘܟܪܬܢ ܥܠ ܚܨܢ، ܢܦܝܠܐ ܓܘ ܕܐܢܝ ܛܘܪ̈ܢܐ ܬܚܘܬ ܡܛܪܐ ܘܬܚܘܬ ܫܡܫܐ، ܬܚܘܬ ܬܠܓܐ، ܬܚܘܬ ܦܘܚܐ ܩܪܝܪܐ. ܐܝܟܐ ܒܬ ܡܛܚ؟ ܠܐ ܝܕܥܢ ܒܪܘܢܝ، ܠܐ ܝܕܥܢ. ܐܝܢܐ ܗܪ ܒܬ ܓܘܓܚ، ܗܪ ܒܬ ܓܘܓܚ. ܒܒܝ، ܝܡܝ ܐܡܝܪܬܐ ܝܠܗ ܐܝܬܠܝ ܬܪܝ ܣܒܘܢ̈ܐ، ܟܣ ܐܝܢܝ ܡܢܝܗܝ ܒܬ ܐܙܠܚ؟ ܒܬ ܐܙܠܚ ܟܣ ܬܪܘܢܬܝܗܝ ܒܪܘܢܝ. ܬܪܘܝܗܝ ܒܣܦܪܐ ܝܢܐ ܕܚܙܝ ܠܢ. ܚܕ ܒܬ ܚܦܩ ܠܝ ܘܢܫܩ ܠܝ، ܗܘ ܐܚܪܢܐ ܡܢܘܟ ܒܬ ܦܪܫ ܠܝ. ܐܝܢܐ ܒܒܝ، ܠܐ ܒܥܝܢ ܦܪܫܝ ܠܝ ܡܢܘܟ، ܒܥܝܢ ܗܡܫܐ ܗܘܢ ܥܡܘܟ. ܪܙܕܝ ܒܪܘܢܝ، ܥܡܘܟ ܒܬ ܗܘܢ ܗܡܫܐ. ܒܬ ܚܡܢܘܟ ܘܢܛܪܢܘܟ. ܓܪܒܢ ܒܝܗܒܢܘܟ ܟܠ ܢܣܝܬܐ ܕܐܝܬܠܝ، ܩܕ ܠܐ ܢܦܠܬ ܓܘ ܓܠܛܐ ܘܓܘܪܒܐ ܕܢܦܝܠܐ ܝܘܢ ܓܘܗ. ܗܡܫܐ ܓܫܩܬ ܠܕܥܬܝܕ. ܓܪܓ ܗܘܝܬ ܗܫܝܪ ܒܪܘܢܝ. ܠܐ ܗܘܝܬ ܓܠܕܐ ܗܡܢܢܐ ܠܟܠ ܚܒܪܐ ܕܫܡܥܬ ܠܗ، ܘܬܚܡܢܬ ܒܡܘܚܘܟ ܘܠܐ ܠܒܘܟ. ܗܘܝܬ ܡܐܟ ܕܗܘ ܘܪܕܐ ܡܪܐ ܕܥܛܪܐ ܒܣܝܡܐ، ܘܠܐ ܗܘܝܬ ܡܐܟ ܕܝܝ. ܘܐܢܬ ܝܐ ܒܪܘܢܝ، ܐܢܬ ܝܘܬ ܕܥܬܝܕ ܕܐܘܡܬܘܟ. ܠܐ ܩܛܥܬ ܠܗ ܗܝܒܝܘܟ ܐܝܟ ܕܐܢܐ ܩܛܝܥܐ ܝܘܢ. ܓܪܒ ܩܪܝ ܘܡܢܬܝ ܒܚܝܘܬܘܟ. ܘܐܢܐ ܒܬ ܓܪܒܢ ܟܠܗ ܕܚܝܠܝ ܩܕ ܣܢܕܢܘܟ ܒܪܘܢܝ، ܩܕ ܡܛܬ ܥܠ ܢܝܫܐ ܕܚܝܘܬܘܟ. ܗܝܓܗ ܒܬ ܗܘܐ ܠܝ ܐܝܩܪܐ ܘܫܘܒܗܪܐ ܒܝܗ. ܗܘܝܬ ܗܝܪܢܐ ܘܡܗܝܡܢܢܐ ܩܐ ܐܘܡܬܘܟ. ܗܡܫܐ ܗܘܝܬ ܗܫܝܪ ܠܓܢܘܟ ܘܝܕܥ ܡܢܝ ܝܢܐ ܕܫܡܢܘܟ. ܒܒܝ! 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 ܚܕ ܟܪܐ، ܚܕ ܟܪܐ، ܚܕ ܟܪܐ ܥܒܘܕܘܢܝ ܠܝ، ܐܘ ܒܗܪܐ، ܐܘ ܒܗܪܐ، ܒܗܪܐ ܕܕܘܢܝܐ ܚܛܝ ܠܗ ܡܩܡ ܥܝܢܝ. ܚܝ، ܩܡܘ ܝܢܐ ܚܝ̈ܐ ܕܐܚܪܢܐ، ܩܡܘ ܝܢܐ ܟܠܗ ܡܪܝܪܘܬܐ ܓܒܠܐ ܕܝܠܢ. ܐܝܟ ܩܡܘܕܝ ܐܢܐ ܒܪܐ ܠܝ، ܗܪ ܗܕܟܐ ܒܬ ܗܠܟ ܓܘ ܕܐܗܐ ܕܘܢܝܐ. ܚܝ̈ܐ ܕܐܚܪܢܐ، ܩܡܘ ܝܢܐ ܟܠܗ ܡܪܝܪܘܬܐ ܓܒܠܐ ܕܝܠܢ. ܐܝܟ ܩܡܘܕܝ ܐܢܐ ܒܪܐ ܠܝ.